YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကြာတည်နိုင်ကြောင်းအတိပေးအပ်ပါရခင်ဗျာအားလုံးပဲမင်္ဂလာပါဒီတင်နန်းဆောက်ဖွင့်တဲ့နေ့မှာပဲကျွန်တော်ကခင်ဗျားတို့မင်္ဂလာပါလို့နှုတ်ဆက်ခဲ့ပြီးတင်နန်းနောက်ဆုံးဆင်းတဲ့နေ့မှာလည်းခုလိုပဲပြန်နှုတ်ဆက်ချင်ပါတယ်လို့ကျွန်တော်ပြောခဲ့တာလေးကိုဟိုမှတ်မိကြအောင်ပဲထင်ပါတယ်တင်နန်းဆောက်ဖွင့်တဲ့နေ့ကနေစပြီးတော့ခုတင်နန်းဆင်းတဲ့နောက်ဆုံးနေ့အထိကိုကိုယ်တော်စုံစုံညီညီတွေ့ရတော့ကျွန်တော်ဝမ်းသာပါတယ်အခုသင်တန်းစင်းညသာစားပွဲနောက်ဆုံးနေ့လေးမှာကျွန်တော်ယုံနှန်းစကားပြောစီစဉ်တဲ့ပုဂ္ဂိုလ်စီစဉ်ထားပါဘသူကဘသူစိတ်ကိုဘလောက်ထိယုံကြည်အောင်လုပ်နိုင်မလဲဆိုတာကိုစောင့်ကြည့်ကြပါကျွန်တော်ပထမဦးဆုံးဖိတ်ခေါ်ချင်တာကတော့ "तू ဘာပြောမလဲဆိုတာကိုအားလုံးကစိတ်ဝင်စားနေကြတဲ့နေသားကိုဖိတ်ခေါ်ချင်ပါတယ်"နေတာကိုဖိတ်ခေါ်ပါတယ်အားလုံးပဲမင်္ဂလာပါခင်ဗျာဒီနေ့ဒီချိန်ဒီလိုစကားမျိုးကိုပြောခွင့်ရဖို့အတွက်ကျွန်တော်အများကြီးပြင်ဆင်ခဲ့ရပါတယ်တကယ်တော့ကိုယ်စိတ်တည်းကအရာတစ်ခုအဖြစ်အပျက်တစ်ခုကိုလူတိုင်းယုံအောင်ပြောဖို့ဆိုတာလွယ်ကူတဲ့ကိစ္စပါဒါပေမဲ့ဒီနေ့ဒီအချိန်မှာတော့တက်သေးတဲ့တကွာကျွန်တော်ပြောပြနိုင်လိမ့်မယ်လို့ကျွန်တော်ကိုကျွန်တော်ယုံကြည်ပါတယ်ခင်ဗျာကျွန်တော်ပြောမယ့်အကြောင်းအရာကတော့လူတိုင်းစိတ်ဝင်စားနိုင်တဲ့တရေပုံရည်လေးတစ်ခုပါအဲ့ဒီတရေပုံရည်လေးတစ်ခုကျွန်တော်ကိုယ်တိုင်ကပဲစတင်ခဲ့တာပါမင်္ဂလာပါခင်ဗျာကျွန်တော်ကတရေတစီဝတ္ထုတွေကိုရေးတယ်စာရေးဆရာနေတာပါဟိုကျွန်တော်စာအုပ်နှစ်အုပ်တော့ထွက်ပြီးသွားပါပြီခင်ဗျာဟောဘယ်လိုပြောရမလဲဟိုအထိုက်လေးရောက်တော့အောင်မြင်တယ်လို့ပြောရမှာပေါ့နော်ဒါပေမဲ့ကျွန်တော်ရဲ့ fan တွေကကျွန်တော်အမြဲတမ်းမေးတဲ့စကားတစ်ခုရှိပါတယ်အဲ့ဒါဘာလဲဆိုတော့တရေကိုတကယ်ကိုမြင်ဘူးရဲ့လားတဲ့ဟိုကျွန်တော်မညပါဘူးဗျာကျွန်တော်အမှန်တမ်းဝန်ခံပါတယ်ကျွန်တော်တရေကိုတခါမှမမြင်ဘူးပါဘူးခင်ဗျာဒါမဲ့ဟိုတရေအချောက်ခံမှုတဲ့လူတွေကိုကျွန်တော်အင်တာဗျူးတယ်ပြီးရင်သူတို့ပြောကြားချက်တွေကိုကိုးကားပြီးတော့ကျွန်တော်စာဖတ်ပြည့်တဲ့ဂျင်နတ်အောင်ဟိုကျွန်တော်ရေးတာပါခင်ဗျာဒါမဲ့ကျွန်တော်အဲ့နေရာမှာရက်မနေပါဘူးကျွန်တော်လေ့လာတယ်တရေကိုတကယ်မြင်ဘူးတယ်ရှိအောင်ကျွန်တော်တရေချောက်တဲ့နေရာတွေမှန်သမျှကျွန်တော်သွားပါတယ်တရေချောက်တဲ့ကိုတော်လေးတရေချောက်တယ်လို့နာမည်ကြီးနေတဲ့အိမ်တွေမှန်သမျှကိုကျွန်တော်သွားရောက်ပြီးမှတ်တမ်းတင်ပါတယ်ခင်ဗျာအခုလဲကျွန်တော်အခုရောက်နေတဲ့နေရာဒီရက်ကွက်ထဲမှာတရေချောက်တယ်လို့နာမည်ကြီးနေတဲ့အိမ်တစ်လုံးရဲ့ခြံဝင်းလေးကိုကျွန်တော်ရောက်နေတာပါအခုအချိန်ဒီတော့တရေချောက်တဲ့အရေးအယံဘာတစ်ခုမှမတွေ့ရသေးပါဘူးတကယ်တမ်းတရေချောက်မယ်ဆိုရင်ချောက်လို့ရတဲ့အချိန်ဖြစ်နေပါပြီတော်တော်လေးမိုးကြုံနေပါပြီခင်ဗျာအခုချိန်လာဟုတ်လာသေးဘူးဟာ
မလို့ဘာလို့လဲကွာရောက်လာပြန်ပြီဒီမှာအလုံးလုံးနေတာကွာမင်းတို့ဒီမှာရိုက်ထားတယ်ဟေ့ဘာမှအပေါ်တွေရှောက်ပြောနေတယ်နော်မင်းတို့လေတရားရှိတယ်ဆိုရင်နေရာတို့သွားပြီးတော့အဲ့လိုကင်မရာနဲ့ရိုက်လိုက်တယ်လီဖုန်းနဲ့ရိုက်လိုက်ဘယ်နှခါမှမင်းတရားကိုတွေ့ဘူးလို့ပြောတယ်ဟုတ်ပြီကွာတချိန်ချိန်မှတော့တွေ့မှာပေါ့ဒီလိုပဲမျောလင်းဆဲဆိုထားအောင်ပါပေါ့မင်းကလေအဲ့တော့ငါရောက်လာတယ်မင်းရဲ့မဟာကျန်စီကပြက်စီးသွားတယ်လို့ပါလားဟောပြက်တာပေါ့မင်းတရားကဒီအုပ်စုလိုက်ပြီးဘလုံးလာချောင်းပါလေမင်းကလေဟေ့ချောင်းချောင်းတကယ်ချောင်းလာချောင်းမင်းတရားတော့သိမှာသိလေအော်တိပါတယ်မင်းတို့ညင်းရမဲ့လူမရှိတော့ငါ့ကိုလာပြီးတော့အပူကတ်တာမလားဟဲ့နော်တိတယ်တိပြီသားသွား၁၉နံမှာစောင်းနေလိုက်တော့ဟဲ့ဒါရောရိုးနေပြီနော်ငါတို့ကတောင်းဆောင်ပြီးမင်းရဲ့လိုက်မလားတော့ဘယ်လိုလုပ်လဲအဲ့တော့ကင်မရာကိုပိတ်လိုက်တခါလေးလိုက်ခဲလိုက်ပါပါဘာဝါတခါလေးနော်မင်းအလောက်တောင်းတရေကိုတွေးကျင်နေတယ်ဆိုလို့ရှိရင်အားလုံးကိုယ်တိုင်နောက်တစ်ခါကြာလို့ရှင်တရေတကယ်၆ပါးလဲဆိုတဲ့နေလိုက်စုံစမ်းမယ်ကွာတွေ့ဆိုမင်းတို့လာပြောမယ်ဟုတ်ပြီလားအခုတော့ငါတို့လည်းလိုက်ခဲ့လိုက်တကယ်တော့တကယ်ကွာတကယ်တော့ promise ပြီးရောအဲ့ဒါပဲပြည့်တဲ့ကြီးနော်တရေမတွေ့တာဒီကောင်တွေနောက်ရက်လို့လဲပါတယ်ဒီနေ့တော့သွားလိုက်ပြီတတာတတာတတာဟာတော့လေကြာတယ်ဝိတုကောင်တွေဖတ်ဖို့စိတ်ကုန်ပြီတော့ကွာဟာဒီမှာလေကိုယ့်ရဲ့မျက်စိရှင်းပါနဲ့တဘာဝမကြတဲ့ကဘာကျော်စာရေးဆရာကြီးကြောက်လို့တွေ့နေမှာတော့ကွာဆိုင်စီအပြောင်းအစ်စ်မှန်ဆိုဗမာလဲလို့ငါလိုက်ရှာပြီးမေးရမလို့ဖြစ်နေ။ဖြစ်ရတယ်ဗမာ။အောင်မြင်နေတဲ့စာအုပ်တိုင်းကတကယ်ဖြစ်ရမှန်းလည်းမဟုတ်ပါဘူးကွာ။လူတယောက်ကကွာတကယ်ဖြစ်ရမှန်းကိုဘယ်လောက်ထိတွေ့နေကြုံနေမှာမို့လို့လဲ။အဲသူပတ်ဝန်းကျင်မှာလေ့လာမယ်။အဲသူ့ရဲ့စိတ်ကူးဉာဏ်သားတွေနဲ့သူပေါင်းဆက်မယ်။အဲနောက်ဆုံးရလက်ကစာဖက်ပရိသတ်တယောက်စီကိုနော်။ကျင့်တဲ့စရာကောင်းတဲ့ဝတ္ထုတပုံကိုပေးအပ်လို့ပေါ့ဗျာ။ဒါအဓိကအဲ့လေငါတို့ပြောချင်တာကလေမင်းအနေနဲ့တစ်ခါတော့အချောက်ခံသင့်တယ်လို့ပြောတာ။ဟုတ်ပါပြီ။နေစားကြီးပါဟုတ်တယ်လေဒီကောင်နဲ့အချောက်ခံသေးတာပေါ့ဟုတ်ချက်သိမ်းအောင်ထားလားဟေ့ရပါခဲ့တဲ့ကျန်ဟေ့ငါတို့ကတော့ဘာမှမပါလို့လေအချောက်ခံသေးတယ်လို့ပြောတယ်မပြောနဲ့တော့ငါစိတ်ပါလာပြီတည့်ရဲ့အချောက်ခံသေးတယ်လို့ပြောနေတာကွာအဲ့တည့်ရဲ့ကိုကြောက်နေတာကွာမင်းရတယ်ဒီကောင်နေနဲ့တစ်ခါတော့တည့်ရဲ့အချောက်ခံသေးတယ်လို့ပြောတာကျန်ဒီမှာတည့်ရဲ့ဆိုတာပြောရလေရုပ်ရှင်ရုံလိုမျိုးအခုဘော်ကယ်လုပ်ပြီးအခုသွားကြည့်လို့ရတာမဟုတ်ဘူးတနည်းငါဝယ်ထိန်ချောက်နေတာမဟုတ်ဘူးကွာအဲ့ဒီနေရာတိုင်းမှာရှိတယ်ဆိုရင်လေလူတိုင်းကမြင်ချင်းမှနေရတယ်ဟေ့ရနေတာမင်းทำไมวะป่ะเอ๊ะปูบี้ที่อย่างวะมีเนี่ยแต่ทำไมวะป่ะโหแม่ไม่ยายล่ะงาก็เลยทำไมวะป่ะหมกดิงาပြောกินในตัววะแม่อ่ะพ้องกันนี่ตึ้งเนี่ยในคาจ้าတော့โหตะสีตีเอ๋ดิโหเมียวงาไอ้ตัวพวกนี้ပြောด่าวะโหโฟนเนี่ยตัวเนี่ยပြောเลยชินวาชินโหตะสิ่นไล่ไล่ในตัวนี้เอ้าก็ပြောด่าตอซ้ํามากว่ะพ้องไล่น่ะเนี่ยน่ะเลยไม่ใช่มาวูกว่ะไอ้ตะเย้สู่ราမျိုးอ่ะเอ้ตรุอเหมะหลูจินโหปะหาမျိုးเลยขึ้นไหนน่ะไม่รู้ผิดๆกว่ะตะเย้โหงาตะคาแล้วหมิ่นมู้จิလန်ဒန်ကနေပြောစီးပွားရေးဘွဲ့ယူလာတဲ့ဘီလက်ပြန်ကြီးอ่ะသမိန်နေပါရေးနေပါလားရန်ကုန်တုတ်တော်ကျောင်းသူဖြစ်ချင်တော့လေဘွားပြောင်းလာတာကွာဟိုရန်ကုန်တုတ်တော်မှာအဝစားစီကနေထုတ်ထားရဆိုအားကြောင့်ငါလည်းဒီလိုပုံစံဖြစ်နေဘယ်လိုလဲတက္ကသိုလ်ကျောင်းသူနဲ့တူလားအမလီငါတို့တွေထဲတော့တက္ကသိုလ်ကျောင်းသူနဲ့ပို့တူပါသေးရဲ့နော်ငါတို့တွေတော့နေလောက်မသက်ရဘူးကဲဦးလေးဒီနေ့ငါ VIP ဘာစားချင်လဲဘာတောက်ချင်လဲဘာလုပ်ချင်လဲဒီနေ့ဟိုငါတို့နဲ့အတူတစ်ချိန်လုံးအတက်လူတက်မလားငါမေဖုန်းခေါ်မချင်တော့နေလို့ရတာပေါ့ဟာနင်တို့လားငါမေကြောင့်တည့်ရနေသူဖုန်းခေါ်တာမကန်လို့ရှိရင်အာညအိတ်တက်ဒီမပြီးတော့ဘူးငါနေရာလဲဟိုသူခေါ်တာကိုပြန်မလာမှဖြစ်တာမဟုတ်လားဟိုအခုကအေးဆေးပဲလေဟုတ်တယ်မလားအဲငါတို့အခုဟိုကန်နေသားကြမလားအေးဟုတ်တယ်ဟာစားတာပဲချင်းစားစားစားလို့ရပါတယ်ဟာငါဒီကျောင်းထဲမှာရှောက်ပတ်ကြီးကြီးသေးရဟာငါဖတ်ခဲ့ဘူးရစောက်တယ်ကြီးခဲ့ဘူးရုပ်ရှင်တွေရနေရကိုအခုလိုမျက်လုံးထဲမှာမြင်လာရတော့စိတ်ထဲကတမျိုးကြီးရအရန်မြော်ပုံကောင်းတာပဲနော်။နင်ပြောတော့မှာပဲ။ငါတို့တက်နေတက်သူကြောင်းရ။တန်မိုးရန်ကြီးွားလို့ဝင်နော်။အဲ့ဒါတော့နင်တို့ကိုယ်တိုင်တက်နေရလို့မသိတာပဲ။ငါတော့ကတော့အရန်ထူးဆန်းပြီးတော့အရန်ကြည့်နေမှုကောင်းတယ်ဟာ။အားတော်ပြီ။ဟေးဘယ်ရောက်နေရလဲငါလိုက်ချာနေရဘာဖြစ်လို့လဲငါတို့ဆရာမိကုန်းပြောပြပို့တဲ့တကယ်ဒီငါတို့ပူဆိုင်လာလို့ဒီဟာ
ไม่เอาเดี๋ยวเราเปลี่ยนมาเนี่ยเอ้ยฮัลโหลอ๋อไม่เอาเดี๋ยวเราอีเข้าเดี๋ยวไม่เอาเดี๋ยวเปล่าตอนนี้บาลูยันไงที่มาเวสเซอร์หรือมาเวสเซอร์หรือนะเอ้ยผมงานไม่คุยยากเลยเปลี่ยนอะไรไม่รู้ผมมาเจ้าตีละก็ไม่เจ้าเอ้ยฮะเซนเลยก็งานที่มาเวสเซอร์หรือนะดีที่มาเวสเซอร์หรือเอ้ยไปไปเอาเปลี่ยนอะไรไม่รู้เดี๋ยวมา เสียดีบ่เฮ้ยไปย้อมยาเลยไม่ติดสามเดือนมาเนี่ยก็เลี้ยงหมูตัวเราละเลยไหมถึงไปใส่ใส่ซ้ำๆมาอ๋ออันนี้เอาไหมโอ้เลี้ยงที่จะขนาดเราไม่ไหวเนี่ยป่ะเนี่ยป่ะเนี่ยเตะเจ้าเด็กกูไอ้เจ้ามันไม่ไหวเลยหรอเฮ้ยมาเปลี่ยนด้วยลูกเสียงเจ้าหรือเปล่าไม่รู้เจ้าอะไรเลยมาป่ะมาตีกันหรอเชื่อใจดีค่ะ ก็เจ้าบุ๊กมันไม่หวานเลยหรอเฮ้ยงานเลยไอ้กิจการเลยที่นี่มาไปเจ้าเจ้าอะไรก็ย้อนหน่อยอ๋อจนเราขนาดนั้นเลยเหรอนี่ที่อะไรชื่อว่ามาเมนูเลยโอ้ยี่ห้อนี้ยาวเลยอะเจ้าขันบุ๋ยสักทีไหมใช่อ๋อที่นู้นก็บุ๊กกันนี่มาเบี้ยวเลยจ้ะบุ๊กมีอะไรยาวเลยอะเด็กที่ยาวก็เตะเจ้าขันบุ๋ยเลยโอ้จนเราเลยโอ้เตะเจ้าบุ๋ยเลยยี่เลยสายเสียงนี่ตาบักเนี่ยอ๋อจนเราสายเนี่ยขามาปูบีบีเอาสูบีโร เตี้ยเช่าแข่งหุ่นเรือเอ็นฮับยูบีโร่จันโอ้ยเรื่องสิบาทเนี่ยอะไรอย่างที่จีนตุ๊ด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 ตุ
်ထင်ပါနဲ့ဟိုကျွန်တော်ကူညီတယ်လို့ပဲသဘောထားပါနော်ဟိုကျွန်တော်သိကြည့်လို့နော်ကျွန်တော်မိတာလေးကလေသိပ်ပုံအများကြီးမဟုတ်ပါဘူးကျွန်တော်သုံးလေးခုလောက်ပဲမိမှာပါဟိုကျွန်တော်မိတာလေးတော့ဖြေပေးပါနော်အဲခင်ဗျားတို့ကဟိုဗုဒ္ဓဘာသာနော်ဟုတ်ပါဘူးအဲဗုဒ္ဓဘာသာယူဆအရာဆိုရင်အဲတရား၆တယ်ဆိုတာမချွတ်မလွတ်တဲ့တော့အဲ့လိုပဲပြောမှာအော်ဒီလိုဖြစ်သွားတယ်ဆိုတော့ဒါလူဘဝမှာရှိနေတဲ့ခြေမှာကောင်းမှုကုသိုလ်တွေလည်းမလုပ်ခဲ့လို့ဟိုအစွဲနဲ့မကျွတ်မလွတ်တဲ့ဘဝပေါ့နော်ဟုတ်ပါဘူးအဲ့တော့ကျမလည်းမသိဘူးရှင်ဟိုအဖွာဘောင်ဆွဲလဲဆိုတော့အဖွာပဲသိမှာပဲဟုတ်အေးအေးပါအာနောက်တစ်ခုကလေဟိုခင်ဗျားရဲ့အဖွာက၆တယ်ဆိုတဲ့ပုံစံကအဲလူပုံစံပြပြီး၆တာပါ။ဟိုဒါမှမဟုတ်ရင်ဟိုအတန်လို့ဟိုအနံ့လို့ပြီး၆ပါ။ဒီမှာဘာမှမမြင်လိုက်ရတော့ကိုတုံးလုံးကြည့်။ဟင်။ဟာကိုတုံးလုံးကြည့်။ဘာသာဆိုရင်ရေချိုးရင်းနဲ့ပြတာ။အဲ့တော့ဒီမှာလည်းမသိဘူး။ဟိုဒီမှာအခွားရဲ့အလောင်းမြင်တော့ကတော့အဝိဆားနဲ့ပဲ။ဟိုရေချိုးရင်းနဲ့တေသွားလားဆိုတော့အင်းအမေပြန်မေးမှပဲသိ။အာအေးပါဟုတ်တယ်နော်။နောက်တစ်ခုကခင်ဗျားအဖွားကိုခင်ဗျားမြင်နေချိန်မှာဟိုလူဘဝတုန်းကပုံစံမျိုးပဲလားဟိုတော့မဟုတ်ရင်ဟောပေါ့နော်ဟိုအော်အဲ့လိုမျိုးမျက်နှာပြူးပြီး၆လားမျိုးလားလွတ်လွတ်လေဒီမှာဟဲ့ရှင်အဲ့တော့သိချင်နေရဆိုရင်လေလေဟိုရှင်ဖွားတင်တဲ့ကြီးကိုလေစောင့်ပြောတာမေးတော့တိလားဒါမှမဟုတ်ကျမဖွားကိုပဲမေးချင်တယ်ဆိုရင်လေလေတိလားရှင်ကောက်ခဲ့တာခေါင်းထိုးထည့်လိုက်တော့ဟာဆက်ပြီးဆက်ပြီးဆုံးပါဟောသာသာဟုတ်လေเดี๋ยวเอาเยอะสิงเลยห่าวไก่ยังไม่เลยจะจ่องจ้าเลยเฮ้ฮะโหเว้ยคงไงที่จะเอาไปนี่ล่ะไม่เอาไม่รู้ดีอย่างล่ะงางานี้มาอินเทอร์วิวลงเลยอ่ะหึหึกูดูมาไม่ชินอินเทอร์วิวลงโอ้ซึ่งเสร็จแล้วมันเนี่ยซ้อๆอ่ะရှိတယ်กูตั้วไปถั่วตั้วไปอ๋อไผ่ซ่าแล้วတော့ပဲอายอ่ะอะขอซ่าปิดหาล่ะไม่ได้หรอเอ๊ะเป็ดตาดิซ่าลงไม่ได้อ่ะนะซ่าลงเออเลบ้าเลบ้ามีนูเนี่ยว่าง่าบ่ได้ใช่โอ้
တကယ်တရေ6တဲဆိုရင်ညအောင်ငါတို့တွေ့ထား。ဟာဟုတ်လားဟုတ်ပါလေဟုတ်ပါလေငါတို့ကြောင်းလဲမှာပဲကွာ。အဲ့ဒါမင်းစိတ်ဝင်စားတယ်ဆိုရင်တွားကြည့်အောင်လာခေါ်လာ。စိတ်ဝင်စားတာဗောတရေ6တဲ့နေရာမှန်တယ်ဗျငါစိတ်ဝင်စားတယ်လာတော့တော့တော့ပြန်တော့ပဲလာခေါ်လာလေးထည့်ရင်ဗောတရေစီရတရေကျော်ပါမလုံးနဲ့ငါကြောင်းတယ်ဒီเจ้ามาจ้าไอ้นาเนี่ยมะไอ้นาပဲရှိတယ်ဗျမယုံမသိไอ้นาတော့မရှိဘူးဗျဟုတ်ไอ้จ้าไอ้นาเนี่ยมะไอ้นาเนี่ยဝယ်မိရပါဟိုဘယ်နားမှာရှိနေလို့မြေမကเจ้าသူတင်ဆိုတော့တေချာတိတ်မသိဩเจ้าသူအစ်စ်လားပြပေးမယ်ပြပေးမယ်ไอ้นาကကျော်လာခဲ့ပြီဗျဒီမှာခင်ဗျဒီတိုင်းလေးခန်းလိုက်သွားလိုက်အဲသွားပြီးတော့ဘယ်ကိုချိုးအဲအဆုံးထိချိုးပါလိုက်တခါတလေကြရဲ့အမဟိုနောက်ထပ်ပြောင်းတတ်တဲ့လူတွေကလေဟိုအိမ်သာပြက်နေပါတယ်လို့စာတန်းတွေပါတယ်ကတ်ထားတတ်တယ်အမှန်မပြက်ဘူးဗျအသားလေးကိုပေါ့ကိုတကားကိုတွန်းဖက်မိတာဝင်သွားလိုက်ဟုတ်တနေ့အိမ်သာတန်အောင်တန့်တယ်ဟာဒီเจ้าမှာရှိတဲ့လူတွေလည်းတန့်တယ်လေဗျာအဲ့တော့အိမ်သာလည်းတန့်တာဗောဟုတ်ကဲ့ကိုကျေးဇူးပါနော်劉先生，劉先生，今天在上班啊？对呀，哎，叫来劉先生，劉先生，刚才录的。哦，录下来的。劉先生，等一下，跳吧，我一年内等一下都跳完的。对呀，哎呀，没得嘛，没得嘛，没得嘛。对呀，没得。那么，再来一个。ဘာပြောရမလဲဒီညမရောက်ဘူး။ဒီကလည်းယောက်ျားလေးအိမ်ကဘာလို့မရောက်ဘူးလဲ။ဟာဒီကောယောက်ျားလေးအိမ်ကယောက်ျားလေးကပြောတာမဟုတ်ဘူး။မင်းသေးချုပ်တဲ့နေရာကိုလဲလေတာလေ။ဒါမျိုးတော့မပါသေးဘူး။ဟုတ်တယ်မို့။အဲ့တည်းရတယ်။ဒါတော့ဘယ်လိုလဲ။ငါတို့ကဘာ။အဲဒီတော့ဘာလို့တန်းနေတာလဲ။ကျွန်တော်အခုရောက်ရှိနေတဲ့နေရာတော့တရေ6တယ်လို့လူတွေပြောနေကြတယ်။အဲ့ဒါတရုံနဲ့တည်းရောက်နေပါခင်ဗျာ။ဘာရောက်ပါလဲ။ဟာမြဲတယ်ပါတော့။အိမ်သားကအိမ်သားဟောင်းဆိုတာပဲပြီးတော့တရေ6မဲ့ခေးရောက်ပြီးတော့တကယ်တော့မတွေ့ရသေးပါဘူး။ဒါမဲ့ဒါကိုဆက်ပြီးတော့ဒီလိုလေ့လာလေ့လာပါ။လေ့လာပါမယ်။အခုကျွန်တော်တယောက်တည်းရှိနေတယ်ဒီလိုကြည့်နော်။ခုပြင်ထားတဲ့အိမ်သားတွေဓာတ်တွေကျွန်တော်စပြီးလေ့လာပါတော့ခင်ဗျာ။ဓမ္မအုံဆုံးတွေ့ရဲ့ဓမ္မအုံဆုံးတွေ့ရဲ့အခါတော့တော့ခက်ခါတယ်။ဘယ်လိုကြည့်ရလဲ။ဒီရတာဒီရတာတော့မင်းနဲ့တည်းပါပဲ။ချစ်ရပါရဲ့။ဟာကျွန်တော်ကြည့်ပါ။တယ်ရောပြန်ဆွဲထားတဲ့ခံစားမှုမျိုးကျွန်တော်ခံစားရပါတယ်။ဟေးဟေး
တခါဘာလို့မအောင်ချက်တွေပါကြာကြက်နေတာလည်းဖြစ်ပါဘူးဟုတ်ပါဘူးဟုတ်ပါဘူးပြက်ပြက်မှန်မှန်ကြက်နေဟုတ်ပါတော့ဘာတော့ပတ်ကြက်မှန်ကြက်နေဟုတ်ဒီတခါအထက်ကနေချက်ထိုးလို့ရတဲ့တခါမျိုးဟုတ်ဟုတ်ဆိုတာကျွန်တော်တခါတခြားတခါတွေကိုကျွန်တော်ဖွင့်ပြတယ်ဆန်းကြည့်ကြာပါကြီးကြပါငါမှတော့လေဘယ်တော့မှပြဿနာတက်မလဲဘယ်တော့မှကြော်မကောင်းကြမကောင်းဖြစ်မလဲစိတ်ပူလိုက်ရနေရလဲနေမယ်ကိုလူကနေ့ကိုကြောက်တုံးပြီးယောက်ျားလေးအိမ်သာမသိချင်နေချစ်ချစ်ပြန်ထွက်ခဲ့ပါလားဘာလို့မြတ်ထက်မှအကြာကြီးဆွဲနေရလဲဩငါလည်းဘယ်သူမှမရောက်ဘူးတဲ့နေရငါရောက်ဘူးဘူးပြီးဆိုပြီးနေတို့ကြွားမယ်ဆိုဆက်စုတာပေါ့ဟာအဲ့စာရေးစရာရောက်လာမှမသိတာအေးသူတော်တော်ကြောက်သွားလားသူလည်းတော်တော်ကြောက်သွားချရတဲ့ငါလည်းတော်တော်ကြောက်ตุ๊ดเงยจีนี่ซอยต้านเนี่ยเอาถั่วไปอ่ะดิโหมาป่าตลอดหน่าเลยกว่างายุตาปาลุษิญลิตะเยตะเสวัตถุเยยีนี่แหละตะเยวัตถุเสียตะอูตะเย6กันหยาบิถั่วเปี้ยจีนซอยเลยติล่ะลูจีนหยาไล่มางาตรุเปียวก็จ้าเลยฮะตุ๊ดสอดเนี่ยผัดลูกกองอะเตวะมาแล้วซ้อมปะโหเฉิงกองแม่บัวอ่ะหน้าอดถั่วไปวายลูเราจี้ลุไม่อ่ะเนาะตุ๊ดสอดเนี่ยยันกองเนี่ยนะเป้จีนลุล่ะစာရေးစပေါ်မှာထိုင်ရတဲ့သူမျိုးမဟုတ်တာတော့အမှတ်ပေးမိတာတခြားပြီးတော့အဲ့ဒီအိမ်သာပြည့်ကြီးကိုရောက်လာတာသူ့ရဲ့ကွင်းစင်းလေးလာမှုတခုဟိုကြောင်ယူခဲ့ကြမှာငါဖတ်ကြည့်ချင်စာအုပ်ကိုပဲဖတ်မှာနော်စာအုပ်ကိုဖတ်ပြီးတော့လူစစ်ကိုဖတ်ဖိလဲပြီးရောတသားနေကတာဖြစ်ပြီးတော့စာမဖတ်ပဲနဲ့လူဖတ်တော့မယ်နော်အေးပါအေးပါနင်တို့ပြောတယ်လို့ပဲဖြစ်မလားငါ့ကိုမြင်တာနဲ့တမ်းပြီးထွက်ပြေးမလားဆိုတာစောင့်ကြည့်လိုက်ပါอ
Yang ni dah. Ni aku ada telefon ni ada. Design tau juga, design jin ni ada pun. Model lah mahal. Minta yang mah two piece buat biar dah ada mahal. Model pun awak mah design jin ni ada, design la lah. Di kampung yang kita bawa, wah, design jin, design jauh siapa ini? Wah, ni apa? Yang apa jemai? Ngah saya pun ada, ngah lila ni, tapi yang jauh ni ada ya mah. Tu je nak apa? Ngah kau ni double saya video, saya juga ni ada double ni. Macam mana bila? ฮะอะไรสูรุ่ยเนี่ยกว่ากูนี่ได้ป่ะกูติงๆๆไล่ป่ะอ่ะเมียล่ะงาไอ้หลุดไม่รู้จริงหรอกกว่างาตามันหลุดเดียวสุดเลยตอเลยอ่ะพอกูอ่ะงาสายเสียผิดไอ้หรองาดีตับผมกูออนไลน์หมดติงไงงาเยอะๆวุฒิฤทธิ์น่ะแม้จริงๆหรือเปล่าเนี่ยไอ้หลุดบอกกันเนี่ยมาพอกว่าเมียงาไปๆๆกว่าเมียกูไปวุฒิตัวโบรอยีรู้ใช่มั้ย นากว่าที่เจ้าเนี่ยปฏิบัติอยู่ก็วุฒิตะบุพีพันธุ์ดีโบแท้สารดีตะบุงเนี่ยอ่ะที่เยมาเจ้ามาปูวิเศษเหมือนเจ้าเฮ้ยอ่ะผมไม่รู้ดีตะบุงเนี่ยที่เป็นสมยอบยาลงชาเนี่ยมารู้แล้วเอาไปติจ้ะอ่าเฮ้ยอ่ะเมนตีเนี่ยดีกว่าดีเจ้าเจ้าละแต่เมนคลีส์เมนคลีส์สมมารู้ส่งเงินไปรู้อ่ะกูอ่ะเจ้าตัวนี่ตีตัวตีเยอะกว่ามารู้เนี่ยแหละไงบ้างชื่อว่าเนี่ยอะไรกว่า ที่เตยชี้เนี่ยไม่รู้เป็นง่าข้อตัวอะไรไม่ได้บอกว่าเรียบบ่อ๋อข้อตัวไปแล้วเข้าเลยนี่ว่ะเมียเอาลูกเกษียณอยู่เลยเส้นเงินสารอะไรสุดงารู้ว่าเลยข้อตัวไปอ่ะที่เตยเช่าเดี๋ยวมันเช่าหุ้นอาม่าขันทารามาหมดอ่ะงารู้เลยไอ้เนี่ยเอาย้อมมาเมียเนี่ยดูอะไรอยู่ด้วยนะเตยเช่าขันมันตีนะพูดเลยว่าพี่รู้ว่าเตยที่หมดเตยมาที่เนี่ยบ้างบ้ากว่ารู้เลยเช่าอะไรจริงๆรู้ไว้เลยตัวอ่ะพวกเขาจะขวานยันเจ้าหน้าว่าเ
ก็เฮียเฮียเก่งเนาะมันนี่แหละงาอดีเปล่านี่ล่ะไอ้เนี่ยนูอ่ะไอ้ตะแยชอบบาเลยสรเนี่ยกูยกพูดด้วยงาดูว่ากูรู้ก็ตั้วอ่ะกูอ่ะกว่างาโหลแล้วชอบตั้วแล้วอยู่ยกมาไอ้หรอดีตะแยเนี่ยปะทะพี่รอมาดีจะกูปิปิสุสุตีจริงเลยกว่าเอปิปิสุสุเปาะปะในเนี่ยลุเนี่ยแหละงาตุ้ยจริงเลย ใช่ไหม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 ใช่ไห
ဘာကိစ္စမလို့ဒီလိုပါမာလီကျွန်တော်တို့ကကိစ္စလေးတခုသိရင်တော့လိုက်ဆောင်ကမ်းတော့ဒီเจ้าမှာတဲ့ကိုချင်းလုံးဆိုတာရှိတယ်ဒီเจ้าရဲ့ယာစုံနဲ့အကုန်လုံးသိတယ်တန်းတန်းမှာလည်းနှစ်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 လောက်နေတော့ဒီเจ้าရဲ့ယာစုံမသိတာမရှိဘူးတဲ့သူများကိစ္စဆိုလို့ရှိရင်လေကိုချိုးစုံကြီးကူညီရတယ်ဆိုတော့ကျွန်တော်တို့အခုညီလာတော့တယ်တဲ့အဲ့ဒါပါခင်ဗျအဲ့ဒါဟုတ်တယ်ဗျဟုတ်ကဲ့ဒီเจ้าမှာဖြစ်ပြတဲ့အရာတွေမှန်သမျှကျွန်တော်မသိတာမရှိတော့ပဲခင်ဗျကျွန်တော်ကပဲဆက်စုတတ်တာလားကျွန်တော်ဆက်စုတတ်မှန်းသိလို့လူတွေကပဲလာပြောပြရလားတော့မသိဘူးဗျာဒီเจ้ามาဖြစ်တဲ့ကိစ္စတော်တော်များများတော့ကျွန်တော်အကုန်သိတယ်ဟုတ်ကဲ့ဟုတ်ကဲ့အဲမင်းစီရရှိလို့ပါခင်ဗျာနော်အမင်းကမေးပါအော်ဒါလေးပါဗျာဒီဒီရလေးပေါ့နော်အဲဒီပုံလေးကိုခင်ဗျာသိလားဟမ်ခဏခဏဒီပုံဘယ်ရမဟုတ်ဘူးဒီဓာတ်ပုံလေးကလူကလေဟိုဟိုအတုံးမပြူတော့တဲ့အိမ်လားလေอีนาเนมา6เนี่ยตะแยมาแยฐับปุตะแยมาเออปอกพี่ไอ้ตะแยมาขะเนี่ยตีล่ะลูกปอกพี่ขะเนี่ยไอ้ฐับปุขะเนี่ยเบี้ยยะแล้วลูกจรเราเมินน่ะโหดีลูกเปียไอ้อีนาเนมาตะแย6เลยเปียลูกจรตะเงินเนี่ยจรขอซ้อล่ะขอซ้อได้เฉยมาไอ้ตะแยมา6ล่ะจรไอ้เฉยจรกะแมกะนันยัดอยู่ท่าได้ฐับปุเนาะไอ้ฐับปุดีกะมาเลียขะเนี่ยตีล่ะลูกอ้าตีเลยโหตีเลยสุดาโหไอ้ตะแยมาตีล่ะหมูเนาะไอ้ตะแยไม่ผิดขินอ่ะลูกบัวอาจารย์ตีငါပြောပါလေရှင့်ပြီနောက်ပြီလားလို့ပြေးလားဟာဘာသာလိုက်တာဗျာကျွန်တော်ကလည်းအေးတရေမဖြစ်ခင်ကလူဘွားအကြောင်းကိုပဲကျွန်တော်သိကျင်တာကျွန်တော်ပြောပြပါရစေနော်ပြောရမယ်ဆိုရင်တော့အရှိကြီးဗျာဒီလိုဗျာဟိုးလွန်ခဲ့တဲ့15နှစ်လောက်ကပေါ့ဟင်15နှစ်လောက်ကဟုတ်15နှစ်လောက်ကကိုရှိလို့လားတော်တော်အသက်ကြီးနေဦးလေးဗောမပေါ့လေဗျာဟိုကျွန်တော်တော့မမေ့ဘူးဗောဟိုကျွန်တော်အကူလေးခက်တယ်ဗျာကျွန်တော်အကူနောက်ကိုသွားရင်းနဲ့ကျွန်တော်အဲ့ဒီအကြောင်းကိုသိတယ်ဟုတ်ကဲ့ဟုတ်ကဲ့ဒီလိုဗျာအဲ့ဒီအချိန်က
ောင်းသူလေးတယောက်ကယောက်ျားအိမ်သားကိုမှားပြီးဝင်သွားတယ်ဟမ်အဲ့ဒီမှာသူဘာကိုမြင်လိုက်လဲတော့မသိဘူးဗျရုပ်တရက်နှလုံးခုန်ရက်ပြီးတော့အစိမ့်တွေတည်သွားတာဗျအမလေးအဲ့ဒီအချိန်ကစပြီးတော့ယောက်ျားလေးအိမ်သားကိုသူဆွဲနေတော့တာဟာဟဲ့မင်းဟမ်မင်းတရင်မှာယောက်ျားလေးအိမ်သားလေးကိုမှားလို့ပြီးတော့ဘာကိုမြင်မှမသိဘဲနဲ့နှလုံးသွေးရက်ပြီးတော့တည်တယ်အဲ့ဒီအိမ်သားကိုဆွဲနေတယ်いやもうまあ言うのもちゃうねを滅死で乱馬に焼いたら馬に焼いたもんね。ああ、見やれ。あれもね、ま、ぴんないまうわ。見や、とやおちゃりいんだよ。まんわんとられてま。やおちゃりりゃ、とこ6なんびろ。さないなおれと、とぬろぬやとわびろ。てわやれ、ぴんないなれ。見やれ。うん。かみゃろ、とこ追じん。たっ追ろやれ。え?ほで。あ、ぶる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 や。とは追じんねるしん、とは撇れ。追じんねるしん、撇れ。撇れ。ကောင်ရတော့တည်ရမှာဘလို့တည်ရမှာလေဗျာဟိဟဲ့ကျွန်တော်ဆက်ပါလေပြောနေရတယ် तू ပြရတယ်ဆိုတာအကောင်လိုက်ထွက်ချောက်ပြတာကိုပြောလားအေးလေမင်းရလေဘာပြရရှောက်မမေးပါနဲ့ငါဒီမှာအတီမေးနေတာโอเคအဲ့တည်ရမှာကိုကျွန်တော်တွေ့ချင်းနေဆိုဘလို့ဘလို့လောက်ရမလဲဟိုခင်ဗျားတို့ဟာလေဗျာအဲ့တည်ရကိုတွေ့လို့ရတဲ့နီးမှန်တယ်ဗျာခင်ဗျားအကုန်သုံးလို့ရတယ်ဗျာခင်ဗျားတို့ကြားဘူးနားဝချစ်တယ်ဗျာအကုန်သုံးလို့ရအေး तू ကတယောက်ချင်းဆိုရင်ပူပြอ๋อเอ๊ะเดี๋ยวยังเลยสรุปไม่ดูมะแล้วมั้ยล้ําอย่างหลูซูอยู่ฮะเค้าไม่อ่ะเลยเปียล้ําเปียปลิ๊กไปชื่อบาเลยเปียปลิ๊กก็ก้าวเลยชื่อก้าวก็ไม่ก้าวไอ้ย่ากล่องมาเลยเลยหมาท่าตื้อแต่ตัวกาแฟไม่ได้เลยโหฉันเอาซะไล่ตาบาเปียโหไอ้เคสอ่ะดิฉันต้องมาไม่รู้ล่ะบาอะมะนี่ตูต้องมาเลยสรุปเนี่ยตะดิตาท่าไปแล้วล่ะเอ้าตะจองลงเนี่ยตะหยอกเว้ยบลูตูอ่ะตะจองลงไม่ได้မင်းကလေးဆိုရင်လည်းမင်းကလေးမို့လို့ယောက်ျားလေးဆိုရင်လည်းယောက်ျားလေးမို့လို့ဆရာဆရာမိုက်တော့ချမ်းသာမဟုတ်ဘူးပြီးလို့ရှိရင်လည်းပါဇက်ကလည်းစီးကမ်းမရှိဘူးဟိုပေါက်ကြီး40ပြောပေါက်ကြီး40တွတ်တာနင်ကလည်းအခုလိုလည်းမနေတော့တော့ဟိုစိတ်ကောင်းလေးတော့ရှိပါတယ်ဗျာဘာကိစ္စလဲအဲ့ဒီနေ့ကခမ ्या ကိုကျွန်တော်စလိုက်တယ်မလားဟိုအိမ်သာအပြက်ကိုလမ်းညွှန်လိုက်တာလေဟိုအဲ့ဒီကိစ္စနဲ့ဆက်ဆက်ပြီးတော့လေနောက်ထပ်စရမယ့်လူတယောက်ထပ်တွေ့လာလို့အကျမလည်းမဆိုင်လေဟောဒီကိစ္စခမ ्या မှာပါမရမှာအာဒီဟိုဆိုင်ရလားကျမစိတ်ဝင်စားဟဲ့ဘာလို့ဒီတော့လိုက်ရှောက်လုံနေမှာလဲနေရာလေး तू ပြောလို့လောက်တာမဟုတ်ပါဘာဒီဇလန်းကငါစခဲ့တာဆိုတော့ငါပဲဆက်ပေးရမှာပေါ့တော်တော့အဝေးလိုပါလေ။ဘာမျိုးရှိလို့မင်းကသွားဖွဲ့။တော်တော့သွားမယ်အင်သားလေးပါ။ဟမ်။အင်သားကတော့ဟန်ကြီးပြနေတယ်။မြို့မှာလည်းတော်တယ်ငါတို့ဒီရပဲဆောင်ဘာမှမစားသေးဘူး။ဟုတ်ရောအင်သားလေးရောက်မှစားလိုက်တော့ကွာမင်းကလည်း။ဟာမင်းကလည်းကွာရုပ်ကလေးလာတာပါလို့နဲ့ညစ်ပါလိုက်တယ်ကွာမင်း။ဟာဘုဘူပါစီယူသွားလိုက်လေအင်သားလေးရောက်မှစားလိုက်။ဟုတ်သွားမယ်အင်သား။ဟိုတနေ့ကသွားတယ်အင်သားအဟောင်းကိုသွားမှာ။အင်သားတိတ်မဟုတ်ဘူး။ဟောမင်းကအင်သားအင်သားရဲ့မှာမုံစားဖို့အမြင်ရှိပြောလိုက်ရောအင်သားဟောင်းဆိုပို့တော့မလိုက်ပြန်မလိုက်မင်းကလည်းရုပ်ပြက်စင်းပြက်အချက်တွေလည်းကွဲပြီးပါပြီကွာမသွားပါနဲ့တော့မင်းကလည်း။ဟဲ့ဘလို့ဖြစ်တာလဲကွာမင်းတို့အခုကြမှာအေးအိမ်သားကိုသွားဖို့မင်းတို့ကငါတိုက်တွန်းခဲ့တာလေဟုတ်တယ်လေကွာငါတို့ကမင်းသွားဖို့ပဲတိုက်တွန်းခဲ့တာပြီးတော့ငါတို့ကစားလဲပြန်ရင်းမှမဟုတ်ရုပ်ရှင်လဲပြန်ရင်းမှမဟုတ်ငါတို့လည်းအဲ့လိုထပ်သွားဖို့တော့ကြောက်နေပါဘူးကွာမလိုက်တော့ဘူးနော်ဟဲ့တရေခါတော့ပတ်စံပေးပြီးကြည်ရသေးရတယ်ကွာအခုကတရေအစ်စ်တရေအစ်စ်ကိုပတ်စံမပေးဘဲနဲ့ကြည်ရမှာကွာကြည်တင်ပါလေမင်းကလေလာသွားမယ်အလကားရလည်းမကြည်တော့ပါဘူးကွာနော်ရိုးသွားပြီလို့မှတ်လိုက်ပါမင်းကလေကွာမင်းလည်းတွေ့ဖူးပြီးသားပဲဥစ္စာကွာဟိုခေါင်းထဲမှာစင်လာပြီးလဲဇက်လေးကြီးလဲတဘုတ်ဖြစ်တာပေါ့ကွာမင်းကကဲဟုတ်ပြီငါမင်းတို့ကမတိုက်တော့တော့ဘူးမင်းတို့လိုက်ခြင်းနဲ့လိုက်မလိုက်ခြင်းနဲ့မပြေခဲ့ငါတော့တိုးပြီဒီကနှလုံးသေးပြတာအဲ့ဒီကောင်ဖြစ်သွားမယ်ကွာလိုက်မှာပါလာပါဟာလိုက်ကွာဒီကဘာလို့တူရလူလူရှင်းတာတည်ထားရလားစာမေးဆိုင်ကိုပြောပါရှင်ဒီဘက်ကတော့ဘယ်သူမှမထောက်ရှင်းမယ်ဒီလိုမလားဒီတဲကိုဘယ်သူရေးဖို့လဲဟုတ်တယ်
没啥意思，没有啊。没有，你看，你看我比哪位没？你给我忙了嘛？你阿公的嘛？我弄伢瓜，弄伢子咯，弄伢子问你没关？那弄伢子问你也是。没啊，我叫我拿你弄伢。别话你干嘛？多没有没有没有，我你看我来没了，我说。没有来过，阿婆我也没来过，没有拿着布来，没得布片阿给没？没有阿给。不连嘛都不骗你，来个文章我要。我不想嘛，你搞到抢钱嘛的，别的娘们。我给我做。我哪没弄？嘿，多少钱？差不多你都一百了。一百。这个不够的。Anybody toilet？ 地下几楼？一百。这地下弄了。我没了，哎，那来不及了。好好，哎，我别来了呀！这还要说什么话？我们家没见过。没堆那个人，没几个好回来。
没有，我啊，你那帮话都散了，我明天弄破地嘛，明天破地。破了呗，破了，散了，破了我不要。哎呀，你弄死的，是吧？你明天来个哪拉么队伍了？哎呀，爷爷不，爷爷不，爷爷姐，爷爷姐呀。哎呀，哎呀，我破没破？没有，散了吧，散了，明天不要，上。 哎呀，人龙配备多啊，好的呢。哎，配啥嘞？哎，走走走走。哎呀，这个配啊，哎呀，把咱们家吧。 ไอ้หน้าก้วยเลยผมเปลี่ยนตัวอะไรเนี่ยโอ้เจ้าเปลี่ยนก้วยมีมาบางช่วงบางเลยเสี่ยงเปลี่ยนตัวอะไรเนี่ยโลกเปลี่ยนไปแล้วเนาะเสี่ยบางช่วงมาเอาแต่ได้ไม่จริงโอ้จะท้อฮะนี่โอ้กระเบียดโอ้ที่ไหนจริงโอ้โอ้ท้าวเองกระเบียดสั่งงานนี่แล้วบ้าจังหรอเตลิฟงสุดาเป็นมีบุบบ้าเลยเนาะไอ้เจ๋งเนาะพ่อมึงบอกเลยไอ้หรอว่าที่ที่เตลิฟงรู้ก่อนเลย TV里边的，也里边的，也里边的，他妈年龄还得这么低。先啊，这么子也爬楼梯了。哦，这乱了。啊，这乱啊！我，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 我
เพราะว่าเจ้าเลี้ยงดิลิลาจริงหรือเปล่าเจ้าบ้าเจ้าไอ้ลูกที่ช่วยดูอะไรผมไปดูลิลิปี่อะไรสุดอะไรตีจริงหรือลิลาหรือเปล่าก็เนี่ยอ๋อเราต้องมาอะไรเนี่ยคือเราต้องเตรียมเตรียมอะไรเตรียมบ้างไหมเนาะอะไรเนี่ยทำกันแล้วเลยนะ哎，哎，哎，爸爸，爸，到哪里？现在怎么那么没脾气了？你这样，心出来了，我来。哦，来心出来了，怎么睡了呢？哦，那不，我这里看看哪里呀？哦嘞，哦嘞，好的。 嘿嘿，来看你，对了，我来，对了，我来。先对着那阿龙，这么多漂亮。路是啊，过江湖，表姐总得到。可以啊，龙啊。漂亮。哦，不，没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 ，
mà hậu đệ đủ lệ kìa, bố biết công việc gì là cao lắm rồi nha. Hiện đại này người ta xuống này, xin nó tặng cái gì nè? Sao vậy bố? Điều là gì là? Thì mà ăn luôn đi. Thì mà xem tivi cho nó ăn luôn được không? Thằng bé, xin đi học cái về điều là. Không cần không cần thiệu thiệu đây rồi thiệu đây luôn. Bây giờ, cho mau lấu vào video nha. Xem video đi nhở. Chết đi bộ. Ok ok, làm sao mình lâu về nó chết chết. Chạy đi rồi, chạy lại. Ừ, nó lại nó chạy lại đi. Nó lại lâu lại đi. Tất cả. Ồ, tất cả là hôm nào tôi đi chào vậy. Yêu Nida. Mình thì ghê biểu nha. Kamu bazar ni baru ini dia. Eh, aku ada bazar ni biar aku kuah. Eh, dah memang cakap ni mah, saya bawa yau bi, waktu tu bawa dia, tahu mana? Macam mana? Malu ni ni mah, macam mana? Malu siapa siapa ni macam mana? Bayi bayi kau duduk ni macam mana kuah? Kebawa mah. Mereka naik ulu, tenai ajar itu aku kubi lo. Ya. Mereka kah di ni dia ambil mana? Mereka naik ulu, mereka naik ulu biar ni. Asal dia mereka naik ulu biar ni pun ni ni. Ya, di mana? Pada mana kau dong ada no? Eh, mereka naik ulu biar ni ni, memang jenis ni tak ada tujuh jalan. Eh, tujuh dong, alam tu tujuh biru. Ngah leh jangan, balu mereka naik apa leh gua? Mereka naik ulu ada desi ni. Oh, bapa ngah leh tadi. Ngah leh. Di mana ulu tak ada ni? Ngah tadi boh. เฮ้ยอาตาเย่มาเนี่ยตุ้ยเกเรลูกพี่อ่ะเนาะมีสิวีบ้านเนี่ยมึงงั้นเว้นซากเกเรลูกพี่เนี่ยอะไรมาฮู้มีรู้ยูจีเนี่ยมียูจีเนี่ยเนาะงาดีเด็ดบุบีเลยมียูเด็ดออกกว่าตามันนี่นะตามันก้อนนี่นะก้อนคู่บุญอะไรอยู่เฉยแต่เย่นี่นะแต่เย่โน้ตพี่เย่นี่นะแต่เย่โน้ตมีสิ่งอะไรพายเลยโชว์หน้าว่าเดียวเท่าอ๋อหรือว่าตามันนี่นะตามันโน้ตว่ากูยังเนี่ยมีอาชีพเนี่ยเอากูยังไง ก้อนนี่นะก้อนนู้นสุดละน้อยมีอาชีพเนี่ยเอาน้อยละมีอาชีพเนี่ยเอาน้อยละอ่ะมีอาชีพเนี่ยเอาเนี่ยล่าสุดเลยตัวว่ากูเตี้ยนี่นะเตี้ยนู้นสุดละเตี้ยเจ้าเว้ยมีอะไรเส้นอะไรกูยังนี่เลยเตี้ยเสียอีสิเตี้ยมาลาเลยสุดตัวไอ้ตัวบอกเจ้าละเฮ้ยเตี้ยมาลาเราไม่บ่าวเตี้ยมาเชี่ยเนี่ยดีกว่าตัวเราบ้าไม่เอาเฮ้ยงาตัวเราไปพี่ดูลาเราไปพี่งาไปเตี้ยยี่มั้งจีเอ้ยงาจะยี่จีละก้าวส่งจุ้ยจงตัวก
นี่เสียไม่รู้หรอกดิ
ก็ใช่ป่ะดีสกาวก็เปล่าอ่ะงาเนเน่တော့อ้าหน่าเลยป่ะแต่มันไม่ตัดไหนกูดิถ้าอำนาจเตียะเว้ยเข้าเลยมั้ยล่ะไอ้งาซอกดิตัวก้าวซ้องอาจารย์เปี้ยไหนมั้ยสีตะกาวงาตีก้นยะไล่ตาตู้เนี่ยไม่เอาปุ๊ดเลย โอ้ดิ โอ้ยไล่ดาวเลยอาจารย์นี่มาเลยไปหาผมน้องอยากจ้างล่ะอ๋อโอเนี่ยจะเราเช่าเนี่ยจ้างได้มั้ยอ่ะไม่ติดล่ะฉันก็โน่ใส่จริงอ๋อเอลล่าเอาเลยอ่ะสั่งเนี่ยจ้างได้สง่านี่สิวะอ๋อโหโหงาเลยเอาดีหน้านี่มาอปอกอะไรซะไม่กล้าไม่ได้ด้วยโหหน้านี่ มีอะไรเหรอชื่ออะไรอ่ะถ้าแม่เลยโหมีอะไรอ่ะยาเนี่ยတော့โหเบ้อ่ะนี่บลูซะมีอ่ะมั้ยล่ะไม่ฟีดใช่ชิงอ่ะจม้าไม่จောက်တော့บ่โหเนี่ยเดี๋ยวผมเปล่าเลยเปล่าไล่ตาเนี่ยช่องมั้ยဆိုတာပဲโหจောက်ตาတော့အမှန်တကယ်ကိုငယ်จောက်တယ်จောက်တယ်ဟိုဒါမဲ့လေโหလေးเนี่ยကျွန်တော်စကားပြောကြည့်တော့ဟိုဦးလေးကခင်စရာကောင်းတယ် ပြီးတော့တပတ်သားပေါ်မှာကုကြီးခြင်းနဲ့စိတ်တည်းရှိတယ်ဆိုတော့ဟိုတဖြည်းဖြည်းနဲ့တင်တာအကြောင်းစိတ်ကရွရွသွားတာဟုတ်ကျမနဲ့ခင်တာဘသူတွေတည်တယ်လဲအော်အော်အများကြီးတော့ပဲတည်မယ်ဗျဟိုကျွန်တော်ကပြောရင်လေသူတို့ကယုံနာမှာမဟုတ်တာကျမကြောင့်ဝတ္ထုရင်းနေဆုံးအော်အော်လေးအော်လေးကွင်းပြမှာပါအော်ဟာလေအဲဝတ္ထုရဲ့နာမည်ကအိုလင်းတစေတဲ့ဟုတ်ကျမမင်းသမီးလားဒါပေါ့ นี่น่ะจนเลยอ๋อโหจนเลยโหโอลิโอลิคว้นปิ้วมาเอายีๆมาบ่าคว้นไม่ปิ้วไม่เยบ่าโหโอลิเนี่ยอะหลุโซราแลลูไม่ผิดอ่ะปูราห้องก้าวดิบ่าผิดหรอเลยลูโซราโกบักโกยัดอะเมียวเลยจม้ารู้ว่ามาโกบักโกยัดตาแลไม่ชีดอดาเลยมอหาดิบ่าตะคู่มาไม่ชี เตียกูเตียกูเนี่ยแย่ไปเลยอุ๊มาบ่อยเองจม้าเดินน่ะไม่อยากเห็นหรอเตียกสิฮะอภูยเตียตัวอ่ะไอ้หนาวตันชิ้นลงเลยโหอุ๊บสะพ่วยไปแล้วตื่นว่ะฮ่าฮู้ล่ะโหจม้านี่ตื่นนัวซะเลยขาวนี่ชะหนาวไม่ใช่ขาวนี่สิอ๋อๆๆๆตัวไปไปเอาตาเลย จม้าโหเดินน่ะไปพี่รอโหตัวสาผ่าวันน่ะบาลิอ่าซ้ายเสียเตี่ยวเองตั้วมะล่ะโหซาจี้ไล่ตั้วมะล่ะอ๋อซาจี้ไล่ตั้วอ่ะเป็นนี่มาป่ะอ๋อจม้ารู้อย่างดีจ้องเนี่ยถั่วลงมาเนี่ยอ่าเอ้ยจม้าสู้โหลจินน่ะจม้าโหไอ้พูยอ่ะเยยๆไปตั้วเดินน่ะอยู่อ๋อโหได้มั้ย ဟုတ်ဘာဖြစ်ကျေးဇူးတင်ပါတယ်โอเลโอเลတို့လောကမှာလဲဟိုတယောက်ပုံမှာတယောက်ဒီလိုမျိုးကုညီတယ်စောင့်ရှောက်တယ်ဆိုတာကိုဟာကျွန်တော်သိလိုက်ရတော့လေကျွန်တော်တို့ဒါဟိုတန်ဖိုးရှိတဲ့အချက်တစ်ချက်ပါပဲโอเลဘာကြီးอ่ะအော်ဒီလိုပါโอเลအခုကျွန်တော်နဲ့စကားပြောနေတာโอเลနာမဟုတ်ပဲတခြားတယောက်ဆိုလို့ရှိရင်လေ โอ้จนอินเทอร์วิวဖြည့်ပေးတဲ့အတွက်ဟိုကော်ဖီသွားသားရအောင်လို့ကျွန်တော်ပြောပြီးမှာပဲအိုလင်းလည်းကော်ဖီကြိုက်တယ်ဟင်ကမ္မကောက်လို့မမြအော်ဘာဘာပြပါအိုလင်းဟိုကော်ဖီဆိုင်မှာစကားသွားပြောပြီးခင်မှာတကယ်ချင်းမဟုတ်ပါဘူးအခုလိုအင်တာရှင်းမှာခင်လဲဒါတကယ်ချင်းမှာပဲအိုလင်းရှင်းတဲ့စကားပြအရင်ရန်လို့ เฮ้เจ้านั่นมาต้อยหลายเนี่ยตะคุกๆเพียงบ้ามาใส่มือนะติล่ะ
好不容易啊！哎，哈，我你们闹来了，我你叫我来是吧？啊，那你完了，你也赢了，拿到，拿到就交了嘛，到，到一万，谁拿的？一万一？哎呀！你也怕你啊？你哪能不怕？怕你咯，怕你。我怕你咯。不要不要不要！有这样骚的路，不要开了。你真的话，这车没带来，带来他们这，就叫那个老子疯了。你怕你弄你？哎呀，骚的都赢你了，来了嘛，不要来了。骚的都赢了，赢了，没看路，带你回家。我不要变了，没路用了，我跑掉过。哎，我不要变了，我。啊？他妈不会提前说的，怕你骗了。对呀，对嘛？您都在不比社会伢子呀，搞那两下子，这是好的给啥去了？没有，我到底是干的，表姐。没有，用钱的弄的，我没没了嘛。没帮我，不要了，我走了。哦，我来，我来，哈，我来，我来，哈，哎呀，别别来，别别来，哎呀，别别来，走。朋友干嘛嘞？朋友干嘛？你来给我干。哎，我他妈的，来来来，来着。俺不彪了，俺不彪了，俺彪人没有小娃娃好骨头，俺彪来哩。不只有，俺欧林那多对的啦。妈呀，欧林那俺那要钱对不起的，是卡的，伢一彪起。哎，俺那没有钱，俺们垃圾的，咋呗？啊哟，兄弟的，彪下不老命的兄弟的，哎呦，你做对的。我讲伢来说啦，那看路伢了哇，俺都。如今准备是哪个说？那那不变哪个？我那个天天在家干哪里？我干哪里？我干哪里？我这个人，我没奥秘木，下来了下来不管，我没这么一礼拜的比赛，一礼拜哇哎喏，我这么一比赛不管喏。你怕你表你啊？我啥的也没有表嘞，我表人也没有熊猫好不咯？我表嘞，还哭了些，没有熊王在这边来呢，你还哭不些？我那奥林呢？这个人骗你的，我没有熊不水喏。欧林那米龙啊，别追嘛，喏，哎，他哭了些。欧林我啊，困到来我们。欧林困比我一说呢，米龙阿龙阿来来开，别追没嘞。欧林那阿龙来别追没？不追嘞，哈哈，要不要？米龙嘛没要呢，没要呢，刚来来开哩。不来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 ，来来来来来，我来改的，那不会变的。亲，欧林啊，你到底眼睛里是啥看没？好嘞，欧林。哎，搞的呀哩！我来那阵呢，哦，那年轻人骗你说没有不骗你，啊，我来过来来抢嘛，你搞那个熊了嘛？都罗，你搞哪路米样了？啊，我啊，你搞路米样，我你搞那个底线了，偏向远了，莫顾我来，我来来干嘛骗嘛？都罗，你搞哪个来的？我来年老我来，这抓了不一样了，然后小我来，这长了一样，俺们呀。我不夸张。不，老弟，不录啊！我嘞，我这路上恁嘞交钱啊！我哎搞的啊嘞！我恁嘞这路嘞，我等下几天去嘞是吧？没有啦，哎哟，我等下几天去嘞是吧？我特地偏来的嘞，我恁这路嘞来开油的呗，来开，喏，喏。嗯，那来路咪样嘞？来开吧，我嘞，我可有爷们说我过年嘞，恁嘞要哦，他不要嘞。哎，你烧我，我他妈乌中拍背没？我不认得你呀，我过年了，你呢？我来来给背完喽，喏。我骗人，我骗人喽。哦，我来带面积了嘛？咦，那都我带面。哦，我半夜三夜有个。哦，我来喽，是嘛嘞？哎喽。我阿太不顾路，把路就叫回来，把死下来。我死啊！我路嘛嘞，路真是堵，大爷嘛嘞，大爷真是啊！我堵路困到起来没嘞？我一下来说，我留下看呗。哦，阿路啦！哦，阿拉做嘞，我嘞阿太留意我嘞，哥来表皮来咯，跟我表，我嘞我靠他们。当时我讲过，表妹啊、叔妹啊，那么对也话不通嘛，也那么话，碰一杯他就上来表你的。哎呀，没对几年，没对几年，对过对呀嘛呗。啊，你讲我，俺的爹妈哩呢，都那等个人骗你，都抓起你啦，哇！哎呀，比到今年嘛，对他多的嘞。没多少，俺可以来对了嘛，俺的爹妈表叔不都老不来哇？哎呀，好的，啊，好的，好的，好的。哎呦，啊，碰那丫头了呗哇？啊，没留下。
那啥没得，有点丢人哇！哎呀，都是那啥玩意儿。没我的瓜，好嘛，瞄过你的瓜，我拿不到你吧，你们瓜没了的，白笑我。没弄，这都交来的，弄我。没你们来的，没啊，包来呀，就交来，交来就交来，我的。拿不到嘛瓜。要的，把我干啥来着？快起来，快来，快起来，啊！啊！我问你，哪个对的？哪样？俺对的，没说对的。俺对的，俺对的，俺对的。那那你那对的，啥样又对了？那都那么老的，俺没要。俺都退一桌，俺没要，我们记住。好，干着啥？啊，包子！哎呀，哎呀，哎呀，哎呀！老包的，漂亮，都夸没瓜，不露皮啊嘞瓜，没嘞，俺老是连脚趾也没露吧不？俺包的，不是包的，没包的。俺包来的，给他，妈，我连没露天的了，脚趾也没搞嘛，我看见也搞嘞。我嘞，哦，邓爱金的呢？我嘞，我没在背面咯。哦，邓爱金的啥嘞？我嘞呢？我邓爱金的皮的来说，俺没用皮的他。漂亮，你没把我追了，往哪玩？不要来嘞。叫你玩什么？对呀，不能乱玩嘛！别呀，来我嘛！别呀，来我嘛！留着你，留着吧。哎呀，留着你啊！那么那么，你表没事了，没事，停下呗，没事没。叫吧，这人叫你，没叫你停下呗，没事没事。没有，破茧了。他才进错了，谢了，不行，谢了，老弟，老弟，没事，忙喽，别干了，老弟，尿嘛，别尿嘛，尿嘛，那飞。好嘞嘛！俺爸妈住的，俺爸妈住的。谁把炸的？哇塞！你这边都够炸了，都。哦，你讲哪里过？俺老弟讲的是么六八五路阿彪的哩。哎呀，路，我到阿里在小段路呀，那边。对呐，这边嘛，这就差不多，这么多年就是。这边嘛，那咋不着嘛？先弄啊，你打算这么来开呢？没有用处呢，都那准备出去看。这边嘛的，要的。啊，妈叫你来了。我把这瓜，没那么用不着。那要你拿来，来。要了，没那么用，用不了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 。我奶奶没了，这个鸡皮抓的，太慢了。都不咋了。打你！爸，对不起，乱说。这个谁呢？他们干嘛呢？明哥，我讲完讲到这，我这条路这一片的路表示下来，哎，领导来，这讲到讲到的，不老讲你们嘞，你们我你少表示下来。你他妈讲不掉个，这个啥毛了是？这个是做咩咩？你弄个是生产的老瓜不瓜？这一段那个白沙车搞嘛的？你前个那个碰一对碰一对就面上背给他个，啊，当你弄嘛不弄，那你弄哪么背？哎，那明啊，我讲完讲到这个。来看你等这边路，这也太大了，小表子呀啦！都啊，可得想嘛子呀？哎，俺路有人没希望。白白皮皮的瓜，都啊都白白的，高贵高贵。你看，俺路没大皮表啊么啦瓜？那没没心的嘛么心，没表光么说话？对，没来皮就变心变了，假了。
ချိန်တင်တော့တရေလုံးပြင်းနေတော့မှာကဖေးတက်တနာတခုတော့ရှိဘာလဲအိုက်ဆာဟုတ်တယ်လေဘာမှလည်းသူနဲ့တွေ့ဘာမှမဆားမတော့ဘူးပြီးမေးရောမှာဟိုတရေကအဲ့လိုစားလို့တောက်လို့ရလားဆိုစားရစရာလို့ပြောတော့ဟာတက်ဆိုင်ပြဖို့ကောင်းတာဟာလားစင်ကြီးတဲ့ရောစင်ကြီးပြလို့တာပဲနော်တနေ့တနေ့အဲ့အင်းကြီးမေကိုလေချုပ်ကိုမချုပ်နိုင်တော့ဘူးဟဲ့အဲ့ညာစင်လူဝင်လာတာတကယ်အင်ဂျီလဲလို့ရမလားအဲ့ကြောင့်မောင်ကလည်းဒီလိုပေါ်တော့ဖြစ်အခုတော့သူအပြင်သူစစပြန်မယ်ဆိုင်ရစီအီဆိုင်ရစီအီဟုတ်ပါတယ်ကျွန်တော်ဆိုင်ရစီခင်ဗျားတို့မေးစရာလည်းရှိတယ်ဗျာဟုတ်ဘာမေးမလို့လဲလူတယောက်အကြောင်းကိုအင်တာဗျူးဆရာစကျွန်မအဖွားအကြောင်းလား No No ဒီတကအဖွားအကြောင်းမဟုတ်ခင်ဗျားတို့တငယ်ချင်းလို့ထင်ရတဲ့ main ကလေးတယောက်ရဲ့အကြောင်းလေးတော့ဖိုင်းရှုပ်ပေါ်လာလေမာကိုဒီမနဲ့ကြားခဲ့တဲ့အကြောင်းလားကိုကိုမိသိချင်လို့ပါဦးလေဆိုင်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 ဘယ်သူမှစကားပြောနေတယ်ထမလို့ကြည့်ပြီးစကားပြောနေရပဲဘယ်သူမှလည်းမရှိပဲနဲ့စိုက်စရာကြီးဘာလို့ရှိလဲဘာရှိလဲဒီလိုပါပဲဗျစိုက်စရာဆိုတာမျိုးကဟိုတယောက်တည်းစဉ်းစားပြီးတော့လဲစကားတွေပါလေပြောနေတတ်တာလေဟိုအဲ့ဒါကြောင့်ပါအဲ့ဒါကြောင့်ပါအဲ့ဒါထည့်ထားလိုက်ပါတော့စကားခင်ဗျားတို့နှစ်ယောက်ကဟိုတယောက်ယောက်နဲ့များစကားပြောနေတတ်တာပြောတာဗောစိုက်စရာကြီးရဲ့သူရဲ့ကျမရဲ့မညာဟုတ်တဲ့စကားတွေပြောနေကြတာကိုကျမပြောတာကိုသူကနားထောင်ပြီးတော့ရီလိုက်ဟဲ့သူပြောတာကိုကျမနားထောင်ပြီးတော့ရီလိုက်နေပြောရင်းနဲ့ရီးနေကြတာဟုတ်လားလားစားတဲ့ကလည်းသုံးပကံနော်နှစ်ယောက်တည်းကျမဗိုက်စာနှစ်ပကံဖြစ်သွားအေးကလည်းသုံးမလို့သူကအဲ့လိုပဲလွတ်လွတ်ပြီးတော့ခက်ထားလိုက်ပါတော့ထားလိုက်ပါတော့ဒီမှာခင်ဗျားတို့ဆီယာဆီယာဒီမနေ့ကြောက်ကလေးတစ်ခုကြားခဲ့ရပါအဲ့ဒါဘာလဲဆိုတော့အခုတရေ6နေပါတယ်လို့ပြောတယ်အိမ်သားဖြစ်ကလုံခဲ့တဲ့15နှစ်လောက်တုန်းကအဲ့လိုပဲကမာလေးတရားယောက်ျားလေးအိမ်သားလေးကိုမှားဝင်ပြီးတော့နှလုံးသွေးရက်ပြီးတေသွားခဲ့ဘူးတယ်အဲ့ဒါပဲမဲ့အဲ့ဒီအချိန်ကစပြီးတော့ဘုန်းကြီးတွေပါလေပြင်းနော်ပရိတ်တွေပါလေရုပ်အမြတွေပါလေဝေးလိုက်တဲ့အခါကျတော့အတန်လေးပါလေတော့တကားမှမပေးခဲ့ဘူးတဲ့အဲနော်အရေးအကြီးဆုံးတစ်ချက်ကအဲ့ဒီတေသွားတဲ့ကောင်မလေးကကလမလေးဒါလေပိုနမဲတူမရှာလူတူစားစားရှိခဲ့တယ်တကယ်တူရှာစားတဲ့လူကရှေ့ရှိမယ်ဆိုင်းစံစကားပြောနေနေကိုဘာလို့ရက်သွားလဲအော်ဒီလိုပဲဗျာကျွန်တော်ကဟိုစားရေးစရာဆိုတော့လေအတွေးတွေပါလုံပြီးတော့အဲ့လိုဆိုင်းလန့်နေပါလေဖြစ်ဖြစ်သွားတတ်တယ်အဲ့ဒါကြောင့်ฮัลโหลอันนี่โอ้ตูตูตะมิโร่เนี่ยตะแกไม่ใช่อูอันนี่แหละตูไปตั้วแล้วโหตะมิโร่แลไม่ตีอูอันนี่แหละชิโอ้ตูโฟมไกลน่ะเหรอโหตะมิโร่แลบลูลุตีมาแหละอันนี่แหละတကယ်ပြောတာကအနီရယ်။အုံလေးသမီးတို့နဲ့တကယ်အတူတူမရှိတာပါ။အိုလေး။အိုလေးနဲ့ကိုလေးနဲ့မှားသွားတာ။ဟုတ်ကဲ့ပါအနီရယ်။ဟိုသမီးစီဖုန်းဆက်ရင်သမီးပြောလိုက်မယ်နော်။ဒါပဲနော်အနီ။ဘယ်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 တယ်ဘယ်တယ်။လောက်နေနေတော့။ तू ကလေတိတိရဲ့နဲ့ဝင်လာတိတ်တာ။ဟုတ်တယ်မလား။ကျွန်တော်လည်းဒီမနေ့ပဲနော်။เสียเดียวเสียเลยแท้ๆเลยตีลาแกอ่ะไอ้ดาแม้โอลิ้นจောက်เสียจริงเนี่ยไอ้ตอนฉันตะเกจောက်เนี่ยแกอ่ะเนาะไอ้တော့โอลิ้นโหนอกซ้อมไม่เสียตะคู่เว้ยชื่อเลยฉันโหโอลิ้นอ่ะตะแยอภิเนี่ยเสร็จไป6นี่ออกมาล่ะตะเกจริงอภิเนี่ยก็เสร็จขึ้นตัวมาล่ะสรุปลูพี่ๆตะแยพี่ตะเกจริงตะเกจริงมั้ยอ๋อดีอ่ะแล้วสมมุติเนี่ยตัวนี้ไม่ซ้ําเลยนี่ตอดาแท้หูนี่งาปูพี่ก็ตอเนี่ยติล่ะ
เราเปล่าเนี่ยอ๋อวันนี้เดี๋ยวนี้อาจารย์ที่เตี้ยมาลีลูกเชียนทากันอุลิวที่นี่มาเย็นชอบเย็นเชื่อใจกันไหมจังตุลีเดียวพิมพ์ยังไงล่ะบ่ยามมาอย่างยามมาลูกเชียนเลยเตี้ยมาลีบัวยาวดอเตี้ยมาลีลูกเชียนดีด้าแต่ก็ตัวจังตุลีพิมพ์หันสาวน่าเลยแต่ก็ตัวจังตุลีเชียนอะไรบ่กูเลย สายเสียที่ยาวกว่าเลยโอ้ที่ขาดเลยมาโอ้ที่ชาลุที่ยาวเย็นนี่ยาววิ่งบีรอโอ้ที่ชาลุที่ยาวเย็นบัวเรามาข้าสาวบีรอสายมีอะไรยืนเลยที่อะไรตัวโอ้เจ้าคนนั้นเลยเอลุมิวมีอะไรยืนเก็บบุหรี่ตัวละทำไมเลยเจ้าพี่มาข้าสาวมีกองบุหรี่เจ้าหนุ่มเลยบุหรี่หัวเชียงเปลี่ยวจริงเลยสักครั้งที่สี่ อุลิ้งเสียชุดเดียวสัวอุลิ้งฉันอดคู่เปลี่ยนเปลี่ยวอาสุโลเชียนจังตุลิ้งลูกเปลี่ยนจีเมน่ะจังปีพีเป็นไหมล่ะฮึถ้าสุจันหัวพีมีอะไรบ่อุลิ้งจังมาไม่ได้ละ ดูมาหูดงอ่ะตะขาเนาะอะกูเตี้ยมาหูดอกดูดอกตีเลยอ่ะดูดีอ่ะตะขามีน้องอ่ะไม่เสร็จพอดีนี่ตอนนู้นพาลุงมาหูเลยเหรอหูดีเลยโอเล่ยังน้องว่าโอเล่ยโอ้กูพาเวทีเงี้ยจริงอ่ะลุงอ่ะเตี้ยมาลีดูตีเกจ้าเตี้ยสุดละเตี้ยลุงเบียวบ่กูว่าลุงมาหูกูชอบมาแล้วมึงดูโอเคเข้าไปอะไรสิเอี้ยมาลีดูตีเกจงอ่ะตะขาอะกูเตี้ยมาหูดอกดูดอกตีเลยอ่ะดูดีอ่ะตะขา นี่เราเนี่ยไม่เสร็จไปตู้นามีอะโอเล่เนี่ยตู้อะที่จังหวะเราโผล่บอกว่าที่จังหวะแต่เด็กตั้งยี่จีนี่เวลาลีเนี่ยตู้ดีโลพี่เปียดพี่ตัวเนาะมาต่อโอ้ฉันว่าพูดจังเฮ้ยเดี๋ยวเดี๋ยวดูเล่นดูเล่นมาแล้ว งาเฟ่มาจะนั่นไหมเอ็งอะไรผู้เลยมาเลยสวีดอคอยเนี่ยไอ้นั่นแหละจวนวาระเจ้านั่นแหละอีสานมูเจ้านั่นแหละยาวุ้งอ่ะนั่นแหละยี่นกมูเนาะยาวุ้งมันนี่ลูกยาวุ้งตามูเนาะยาวุ้งลูกสาวเจ้าเราเราป่วยยี่ลูกคอยเลยฮ่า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 ฮ
จะน้องไอ้นาซ่าอุ้มขึ้นตัวมาเที่ยวเที่ยวก็ว่าไม่ได้แกไปแกไปยาวจ้าเยอะมาอีอ่ะอะเต็งไงฮะขะเนี่ยยาวจ้าเลยจောက်ตะเดะเนี่ยตัดติสรเอาမျိုးอ่ะไอ้นาเนี่ยมาทุบเปียวท้าด่าหมดดีกว่าสุเลย
เจ้าหลุนตีล้อมหลุนเปล่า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 
เอ้ยทีนี้อ่ะอี้จีดิทีนี้อ่ะงารู้ดิอารมณ์ตะเกงจีผิดตัวแหละไถ่มันนี่แหละเฮ้ยตรุนี่แหละจุ้ยมาบ่วะเนาะเอ้ยน่าเล่มาแล้วมาจุ้ยแหละเนาะแกนี่มาจุ้ยตวงเลยโอ้เสียดิเสพุบไปตาเมตตาเนาะนี่ตรงนี้แหละ เย่ว่ะลุงแห่งสร้างนี่ได้เฉยๆว่าเราไปกระเดียดเตี้ยเซียนเนี่ยสรเอาโอเลี้ยจู่ๆพี่ยกนี่ได้ล่ะนี่อะกูเตี้ยไม่หุบดอกว่ากูดูซิซิบ่าหลุเปล่าไล่ไปมาเว้ยเบิ่งคลีเตี้ยเย่มวยอ่ะบ่าอะคุยอยู่อี้ว่าต้องฉะไล่ไปบ่ล่ะเย่ว่าเอ้โอเลี้ยโอเลี้ยบลาเวนอกจาๆจนเราสร้างมาบ่าฮะแหละไงตาโอเลี้ยโอเตี้ยผิดตามากางเตี้ยบ่ไม่สร้างจริงหรอกบ่ฮล่ะ อะไรอยู่ล่ะบ่ฮู้บ่าวอูเนี่ยโอเลี้ยบลาเวนอกจาๆจนเราสร้างไล่มาเลยสายเสียเดียวด้วยถ้าซินซาผู้เฉยๆอะไรเลยสู่ล่ะถ้าเลิกหลุดตาแล้วสายเสียเลยบ่เปียวตะอี้สกาตะตาอ๋อเอาสกาตะตาตามมาเว้ยดูโลจินาโอ้ยาวบ่คือซะได้กูโอเลี้ยบอลเลี้ยเสียผีตองหน้าราสวยเนาะ นั่นเป็นเนี่ยไปเมลุเปียวอยู่บ่มาเลยมีท่าบ่ติ๊ดๆชะๆจี้บ่าวนอกซ้องซาเว้ยเอาซ้องตอกเลยมาโอเล่นเล่มมาทูดาถ้าโอเล่นเล่มมาล่ะอะชิ้นซ้องนำเมอูบดุมาไล่ทูลุเมียอ่าทูท้าไหนมาชี้ๆเสีย ถูกเหรอโอเลี่ยมาเจ็บคอชิเลยในตาโอเลี่ยทุ่มเงินเล่มมาเลยแต่มูทาร์ดิลูเตียวเนี่ยเดียวซาเจ้าเจ้าเจ้าขามาอ่ะพอมาเช็ดเลือดไปแล้วเว็บบ้าอากาศการเกษียณเล่มมาก็ที่กาเบลีไอ้เราลูเตียวเนี่ยเดียวเลือดเจ้าขามาไปพี่ไปอยู่เลือดเจ้าขามาพี่อันนี้เล่มมาเลยอ่ะ ไอ้ยี่จี้เลยดูเดียวไอ้พวกมาทุ่มเงินเล่นบอลเลยอะแต่มูจี้ยังไม่เอาละเข้าไปดีดีมาทุ่มท่าเล่นเล่นไงไอ้ที่เป็นไอ้ชีสามยันนายบอกมาในตาบาริไปยืดไทยท่าโอเล่นตะโพดูเลยสวยไอ้ที่เป็นโอเล่นพวกอาโล ไม่ได้เอาไปไล่เด็กสักเด็กเลยฮะถ้าสู้โอเลี่ยจะนั่งเฉยๆก็เหรอโอเลี่ยบัวมาโอเลี่ยแต่มูท่าสูรุติยาโกโอเลี่ยบัวไอ้สิมันไปกุญย์อาโลไปไล่เด็กอะไรอ่ะชิดตาจะโบบิลินะเดี๋ยวมาเอาวะ
จันโอบามาเบียวเสียมันดูเล่าโอเลี่ยเบียวตอนไหนนะเสียชาวโอเล่โอเล่แต่งบูธาจนแล้วโอเล่หน้ามาจันโอเนี่ยสิเนี่ยมาน่าจะขาดจ้าลูกชิ้นโอเล่โน่เนี่ยสาจะวิ่งจะสาบมาทำแบบจู่ๆทุ่งชาไหมนะดีโลเน่เวตุโลเนียชิตุเอพิตวาจาวาโรติฮัลโหลโอเคนิดาวะเอ้นิดาเสียอ๋อโอเคเจ้าเสียไอ้ชาสุยอ่านามแห่งเราตื่นนั้นมาตื่นนั้นสมบัติเนี่ยเราทําไม่ได้ดีอ่ะเว้ยだแม้ไม่ไม่ดีดีอ่ะกูอ่ะเสียเจ้าเจ้านายด้วยอารมณ์ยุงแดสกาပြောได้อซีซั่นนี้เนี่ยกูแค่ท่าเลยกว่ายุงแดสกาပြောหรอเสียเสียอารมณ์อ่ะหลุยนี่ขึ้นเนี่ยอย่างงี้สรุปตรุก็หลบบ่ล่ะเสียไอ้มันนี่เนี่ยแหละหลุยนี่เนี่ยกูร้องပြောชินญาณนี่หลุยนี่ผิดลาเลยๆပြောเสียเลยญาณน่ะเอ้ဟုတ်ကဲ့ဆရာကျွန်တော်ဘာကူညီပေးရမလဲဆရာတခြားကူညီပေးရမလို့မင်းကူညီပေးရမှာလာပြီးစကားပြောပေးရမှာမင်းကစာရေးဆရာတယောက်လည်းဖြစ်တယ်ပြီးတော့မင်းရေးနေတဲ့စာအုပ်တွေကလည်းတရေဝတ္ထုတွေတစီဝတ္ထုတွေဆိုတော့အကုန်လုံးကမင်းပါပြောမလဲလို့နားထောင်ကျင်နေကြတယ်ပြီးတော့မင်းသာဆိုလို့ရှိရင်ပြောကြတယ်အများကြီးရှိမှပဲလို့လည်းပျော်လင့်နေကြတယ်ဆရာရေကျွန်တော်ကအခုမှစာအုပ်ကနှစ်အုပ်ပဲရှိသေးတယ်ဟုတ်ပြီတော့အဲ့လိုစာပေဟိုပြောပွဲတွေပါလေတခါမှတက်ဘူးသေးတာမဟုတ်ဘူးဆရာရေဖြစ်ပါမလားဖြစ်တာမဖြစ်တာမင်းအခုမပြောနဲ့ဘင်းကောင်းနဲ့ထည့်ထားဖို့လမ်းပြောပြတာဟုတ်ကဲ့ဆရာဟိုတက်တာကတော့တက်ဖြစ်မယ်ဆရာရေဟိုစကားပြောဖို့ဆိုတာကတော့ကျွန်တော်ကြိုးစားလိုက်ပါဦးမဆရာပြီးရကောင်းနဲ့ထည့်တာဒါပဲဟုတ်ကဲ့ပါဆရာโอลิมนี่ตาอผีไปอ่ะซ้อมไม่ได้ล่ะมึงนี่ตาตื่นแล้วเส้นอ่ะกูมาเลยโอลิมอ่ะแหซ้อซ้อท่าได้แค่กะลี2กองอ่ะแม้ๆอาสาซ่าได้สู้กูรู้မျိုးป่ะโอลิมอ่ะกูอูเนี่ยผีไปไล่ดอกูรู้เนี่ยว่ามึงจะเจออ่ะบ่หมูล่ะนี่ตาโอลิมนี่ตาเอาไปอย่างซิช่วยดิอ่าเนเน่ก็ซึ้งเย็บโกกันซึ้งเย็บดีตายอันยายเปียวโกกันฮะสายเสียดาวเล่เมียวมาบงเน่ผิดเลยเนาะใส่ဝင်ลาเสียบาเลยเปียวบ่โอเล่เกเปียวซีนานเน่ไลทาโอเล่เกเปียวอ่ะโอเล่โตสีมานานเน่หนีบีโอลินตะเคตะกะโตมาบอลโดดิโลมาตัดเสียจริงเนี่ยอ่าเนเน่ซินิเซียพี่รู้สิโอลินเปียโอลินบัวโอลินใส่ใจแพนดี้ก็ไปเนี่ยแหละอ่าเนี่ยๆเปียวซะนี่ฮะใส่เหยตัวละอ๋อเดี๋ยวนี้มาท้าได้อย่าสัวรู้กูคันมาแล้วโอลีทําแม่ดิกูใส่ญิหลูโอลีใส่ญิยามเลยสู้กูบะด้อมมาใส่มึงฮะอะนั้นสัวโกรังจมปูอ่ะเรามาไอ้แค่นี้ตีต่อเลยสิเดี๋ยวจะมาเฮ้โอลี่เอ๋ยนี่ลูกเหี่ยวก็เลยมวยนี่กวยมาอเปียวเวดิ้งเลิกจ้ะมะลูโ
เฮ้ยนี่อะไรนี่อยู่ท่าไหนเลยสีไว้ไปเลยเอาเนี่ยไม่จีบเราแล้วฮะอะไรลูกเลยฮะเปียวไว้เลยเราจะเนี่ยสีไว้ไปอะไรนี่ลูกอะไรตัวนี่โอ้เนี่ยช้าละจริงๆเจ๊ๆคันๆๆๆมิงลามาส่งจริงๆเลยไอ้เปียวไว้เลยเนี่ยย่อช้ามาเลยเนี่ยสีไว้ไปอยู่ท่าไปนี่ทีเราเลยไม่ต้องชัดๆกูหรอกเนี่ยเราดูเลยเปียวมาเนี่ยอ่ะไอ้ตัวมันไม่เข้าป่าวกูอ่ะใช่ป่ะอ่าอูลีเนี่ยกูหลุดมิงลาซัมโบซีซินเลยสุดาตู้เนี่
ใช่ไหมแต่แค่เมงลาซองใจเนี่ยงาเราอ่ะจี้จี้เนี่ยข้างหน้าเราเมงลาซองมาพี่ดูสิงาเราเนี่ยเอาแต่แค่เล็ดแค่ขาใจเนี่ยงาเราเนี่ยจะอะไรมากว่าโอ้ดูว่าบาบวยอะไรหรือยาบวยอะไรท่านี่รู้มั้งหรือเปล่าเขาเด้เขาเด้อ๋อไอ้หยองนี่ล่ะเมียงอ่ะดิจัดตะลงเลซ่าไม่รู้ๆไม่เลซ่าไม่รู้อะเช่นจี้อ่ะไม่รู้อะเช่นไม่จี้อ่ะไม่รู้ขึ้นเนี่ยอะกูรอโลว่าเลซ่าว่ะอยู่อะเช่นแล้วจี้ว่ะพี่อะเปียวเวดินเลยอ่ะนี่กว่าโอ้อะเปียวแบชเลอร์ไนท์เลยเอ้ยไม่ใหญ่เนี่ยนี่ใส่เนี่ยไนท์เนี่ยไม่ใหญ่เนี่ยเนาะฮะงาเปียวพี่โอเล่เนี่ยอำเภอเนี่ยพี่อยู่เลยหาลุบไปดาบาโลงาเปียวท่าเนาะโอเล่เนี่ยงาเนี่ยชื่อดูยีกามีซ่าดิเนาะเต็มยาเลยพ่อไม่เย็นเลยครับดูแล้วพี่ๆว่ะทีเราจောက်เสียกองในเกษตรโหอเมนันซินซาบียีนี่แหละสายเสียไอ้กองเนี่ยทีเราฉิบผู้กองเนี่ยใส่กูเลถั่วลาตัวเราเอาดีกองกงอยู่อ่ะอ้าวเราต้องเย็นจ๋าบาบิโอเล่ดีตะคาแล้วน้อมจาเปียนทําไมนี่ตาซิช่าเหรอเนาะแล้วสวยโอเล่เบร้อมาน้อมจาเหรอโอเล่เอ๊ะอะยังน้องอ่ะโอเล่ไปเกเรกะดิดิอาลงโอเล่ตีเกเรดิโอเล่บ่มากูไปเกเรกะดิดิอาลงโอเล่กูตีอย่างจู้ซ่าเกเรอ่ะโอเล่ตะคาเปียวอูเลยดิโอเล่ก็สร้างเนี่ยได้เฉยเนี่ยลูกอะไรก็ไม่ผิดหรอกลูกกูอลุ้มๆเนี่ยได้เฉยนี่ป่ะลูกเนาะตะแกแล้วโอเล่ยอมมาลาแกอูสูโอเล่ยอมมาลาแกอูสูเนี่ยเนี่ยเล่มาสร้างลงได้เฉยดูก็สร้างลงมาบ่โอเล่เอลูกสร้างลงมาโอเล่ยอมมาลาได้อูสูเนี่ยกูอ่ะโอเล่ยอมมาลาในเจ้าอย่างตะคูชื่อโหลเว้ยลูกกูน้าเลยไปไล่ป่ะบ่รู้มาใส่ซูมาบ่นะนอกสู่รู้สิเนี่ยตาอะลึกที่อ้ายไล่ลงไหนเนาะมาวะโอเล่ก็เลยตะกุตะกะเฉยเลยไปบีลาด้วยจําไม่รู้หรอกบาบลุเลยสรอกโอเล่อ่ะนี่ตานามอเมียได้ชื่อนี่มาลูกโอเล่ไอ้นะนี่ဆိုတဲ့အချိန်ကိုလေจ่อလို့ရကိုจ่อပြစ်လိုက်ခြင်းနေတယ်လားတကယ်ဆိုရင်ဒီနေ့လေကတကယ်လက်ထက်တဲ့နေ့ကလေးဖြစ်စီလိုက်တာစိတ်ထဲမှာရှိနေတာအပြင်မှာရှိနေတာနဲ့အတူတူပါပဲအဓိကစိတ်ထဲမှာရှိနေဘူးဟာအဓိကအာကျေนี่ดาอ่าบาลูกโหเลย
โอ้ฟ้าตาสิมากระดิ่งเดือดสาบจุ๊ยอาตัดตัดดีสาเจ้าเลี้ยบออกมาเนี่ยเอาถือเล่นมาทุ่งจามเลยพี่ลูกศิษย์โอเลี้ยงสาวโคตรสาวอยู่ท่าจามเลยใส่จ้าวะโอเลี้ยกูกระดิ่งไปบ้านเลยน้องจะเจนจ้าลูกศิษย์ดีแทบปูบีขันอะไรสาเจ้าเลี้ยงสาวออกมากูรู้เนี่ยเอาถือเล่นมาทุ่งจามเลยเนาะไม่ได้ทุ่งศิษย์จริงลูกศิษย์ทุ่งไปมาบ่อนได้ คุณนี่กูเบี้ยวอะไรคุณเนี่ยสาวๆตัวเองเนี่ยวุ้นส่งนี่ไปวุ้นลาบ้าหรือเบี้ยวอะไรเนาะสาวๆตัวเองตัวเดียวตัวเองสาวๆชอบวุ้นมาบ้าหรือวุ้นเนี่ยไม่กล้าบอกมาคนนี้ป่ะเฮ้ยแกว่าแกทำอะไรก็นะยังยืนในสาวนี่เลยนะตายอ่ะอะไรนะ อะไรเท่าไหร่อ่ะเอาไปเลยโอ้ไม่ได้ก็หมดแล้วโอ้ยเป็นยังไงที่เดี๋ยวสาวจะมาเรียนไหมอ๋อโอ้ยอะไรก็ฟ้าเราเปลี่ยนท่าพี่บ่าวีมาจ้าวนี่แหละเนาะจ้าผู้สื่อฟ้าเราสาวนี่เราไปด้วยอ่ะก็จะเป็นยังไงที่เนี่ยมองเห็นเป็นเดียวไหมโอ้ยที่มาไปสาวนี่นะไม่ได้ก็เอาไปเอาไป เอ้ยโมเล่ตัวดูตาสุดตัวดูตัวมีเดียยืนตัวมีเศร้าเนี่ยบอกว่าเอาไปเอาล่ะสิตั้งยืนยืนยาวเลยเนี่ยเสียใจหลับเลยเนาะบ๊ายบายนะ
Mereka balau ni ya, di mana sah ni ya jalan, mana dia ulah. Maru mesti yang melanai nama ni dah. Mereka sah ni wanai rokwa. Ulele mesti ulanai nama mahu. Ulele mesti ulai lama kah si rempi bi sahnu abi kwa. Yang ni, yang mereka ulele bawa ngau ngau ni jalan kwa. Di kisah ngau siapa kisah mahu dah ni dah ya. Ulele dek kah si rempi dah kwa. Marulah saya yang cemil buku jodoh badi. Tapi saya yang tuan luna dan kau mahu sahun tuan raga. Ini, apa ini? Ya, ya, oh, aku memang balik. Paman dengan apa? Melawan ini raga. Melalui bapa tuja mahu. Oleh mewar ya, oleh kah accident je tarik pon, tercapai tu oma memilih je no hurai. Raja oleh na om yang sungguh cobi bu season lagi cawe iku. Oleh, dah leh cawe ya, apa itu? Oleh dah yang kau hina, oleh pengajar itu sanggup di mana dia mana? Ah, mau buaya, oleh ngan nama si ni deh. นั่นมันนั่นมันชีนี่มันต้องกับเบี้ยวด่าละกว่าไม่ใช่ชอบกว่าไม่ใช่ยาวมันลานายน้องแม่โอเลี้ยงสักสองหนึ่งเมตรซะไม่เอ็มยันลายกว่าฮารุเมย์เอียนี่สองหนึ่งมาไหมตัวเจ้าตั้งยังยืนยาวมาหัวยังเป็นหนึ่งเดียวมาโอเลี้ยงที่มาไปสองหนึ่งมาไม่ได้ก็ Abu, boleh sih deh. Thank you.
Kau sekurang orang ya. Belu berpin ni pin ni. Belu aci ni nyu mah berjauh ni jauh ni. Kau ya orang mah ber. Orang. Kau lagi bau orang. Kuli, kuli kau nak balut tua tu hal ni. Kuli, dia jangan lema uli jahat sah ni ke ya. Uli mesti ada di dalam ni ada macam apa? Kau menirai ke ya uli? Tahu lama tetap lulus surau. Uli mesti ada kuah belum siapa yang malay. Biar bau uli. Uli kau tu kau biar bau no. Nita, Nita nak kena apa no? Nita. Aku cuma, orang baru yang pergi. Baru yang lakukan lagi. Bapa lakukan apa masih apa? Dah mel, orang lakukan ada kuat sih. Nita titi mati titi. Nita nama orang sih ni bukan. Nita, nak ni apa sahaja, ayah dia mesti tahu ni lah, no. Nita masih ya, mana masih ya? Jalur tuh itu masih bau sih aye. Jono tenan semua di nahu jono tapi deh sulit jangan siapa pun saya bicara apa. Biro
တည်ရန်စင်ပွဲမှာဆရာကျွန်တော်စကားပြောစေခြင်းတဲ့အတိုင်းကျွန်တော်ဘက်ကတက်တည်နေတကွာစကားပြောလို့ရသွားပါပြီဆရာဟုတ်ညချမတွေ့မယ်နော်ဆရာဟုတ်ကဲ့ပါကျွန်တော်ပထမဦးဆုံးဖိတ်ခေါ်ချင်တာကတော့ तू ဘာပြောမလဲဆိုတာကိုအားလုံးကစိတ်ဝင်စားနေကြတယ်။လေတာကိုဖိတ်ခေါ်ပါဒါဆိုရင်တော့ဒီချိန်မှာဒီစင်မြင့်လေးပေါ်မှာမိသားစကားတွေပြောနေရမယ့်အချိန်ပေါ့ဗျာ။ဒါမှမဟုတ်အဲ့လိုစကားတွေပြောဖို့ဒီနေရာလေးကိုအလားလုံးရဲ့နာယူဝက်ကနေတာလမ်းမှာကားအက်ဆီဒန့်နဲ့ဆုံးသွားပြီဆိုရတဲ့ကျွန်တော်အားလုံးအစိမ်းမကောင်းစွာနဲ့ပဲဒီပေးပါဒီနေရာလေးကိုကျွန်တော်တို့တငယ်ချင်းရောက်မလာနိုင်တော့ဘူးပေါ့ဗျာ